ཡ་ཇུ་ལེ། དེ་ནས་ལ་དྭགས་སན་སྐྲིཏ་ཤེས་ཡོན་རིག་གཞུང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་དང་གཞན་ཡང་གསན་མཁན་མི་མང་ལྷན་རྒྱས་ཚང་མ་ལ་དེ་ནས་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ་དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན། ད་ག་ལམ་རིམ་བསྡུས་པ་ཡོན་ཏན་གཞིར་གྱུར་མ་འཆད་པ་ལ་ལམ་གྱི་རྩ་བ་བཤེས་གཉེན་བསྟེན་པར་སྨོན་པ་དང་བསྟེན་ནས་བློ་སྦྱང་བར་སྨོན་པ་ཟེར་ཏེ་ས་བཅད་རྣམ་པ་གཉིས་ཡོད་པའི་ནང་འོ་ད་ང་དང་བསྟེན་ནས་བློ་སྦྱང་བའི་སྐབས་ལ། སྐྱེས་བུ་ཆེ་འབྲིང་ཆུང་གསུམ་གྱི་ལམ་གྱི་རིམ་པ་ལ་སློབ་ཚུལ། དེ་ནས་ཀྱང་དེ་ནས་ག་སྐྱེས་བུ་ཆེན་པོའི་ལམ་སྐབས། སྤྱོད་པའི་རྟེན་སེམས་བསྐྱེད་སློབ་པར་སྨོན་པ་དང་བསྐྱེད་ནས་སྤྱོད་པ་ལ་སློབ་པར་སྨོན་པ་ཟེར་ཏེ་ས་བཅད་རྣམ་པ་གཉིས་ཡོད་པའི་ནང་འོ་ད་དེ་ནས་སེམས་བསྐྱེད་ནས་སྤྱོད་པ་ལ་སློབ་ཚུལ་ལི་སྐབས་སུ་ཡིན་པ་སང་ན་དེ་ན་ཡང་དེ་ནས་ཕར་ཕྱིན་དང་པོ་རྣམས་ལ་སློབ་པར་ཟེར་ན་ཡང་འདྲ། སྤྱོད་པ་སྤྱི་ལ་སློབ་ཚུལ་གཅིག་དང་། ཕར་ཕྱིན་ཐ་མ་གཉིས་ལ་སློབ་ཚུལ་ཟེར་མཁན་པོ་གཅིག་གཉིས་པ་ད་ཕར་ཕྱིན་ཐ་མ་གཉིས་ལ་སློབ་ཚུལ་ཟེར་མཁན་པོ་གཅིག་བསམ་གཏན་གྱི་ཕར་ཕྱིན་དང་ཤེས་རབ་ཀྱི་ཕར་ཕྱིན་ལ་སློབ་ཚུལ་ལི་སྐབས་ཡིན་ནོག། དེ་ལ་ཡང་ད་ང་དང་ཡོན་ཏན་གཞིར་གྱུར་མའི་རྩ་བའི་ནང་ལོག་པའི་ཡུལ་ལ་གཡེང་བ་ཞི་བྱེད་ཅིང་། ཡང་དག་དོན་ལ་ཚུལ་བཞིན་དཔྱོད་པ་ཡིས། ཞི་གནས་ལྷག་མཐོང་ཟུང་དུ་འབྲེལ་བའི་ལམ། མྱུར་དུ་རྒྱུད་ལ་སྐྱེ་བར་བྱིན་གྱིས་རློབས་ཟེར་མཁན་པོ་གཅིག། ད་དེ་ཚིག་འགྲེལ་ནང་རགས་ཏེ་མདོར་བསྡུས་ཤིག་དང་ཞུས་ཚར་ཏེ་ཧ་ལེ། ད་དེ་རིང་དེ་ཀ་སྣན་མ། ད་དེ་ནང་བསམ་གཏན་ལ་སློབ་ཚུལ་གཅིག་དང་ཤེས་རབ་ལ་སློབ་ཚུལ་གཅིག་གཉིས་ཡོད་དེ་ནོག་ཧ་ལེ། ཧ་ལེ་ལོག་པའི་ཡུལ་ལ་གཡེང་བ་ཞི་བྱེད་ཅིང་ཟེར་མཁན་པོ་གཅིག། བསམ་གཏན་གྱི་ཕར་ཕྱིན་གྱི་ཉམས་ལེན་ནམ། ཡང་མེད་ན་ནི་རྩེ་གཅིག་པའི་ཏིང་ངེ་འཛིན་གྱི་ཉམས་ལེན་གྱི་ཁྱད་ཆོས་གསུངས་ཏེ་ནོག་ཧ་ལེ། ཡང་དག་དོན་ལ་ཚུལ་བཞིན་དཔྱོད་པ་ཡིས་ཟེར་མཁན་པོ་གཅིག། ཤེས་རབ་ཀྱི་ཕར་ཕྱིན་གྱི་ཉམས་ལེན་ནམ། འོ་དེ་ནི་ཤེས་རབ་ཀྱི་ཁྱད་ཆོས་གསུངས་ཏེ་ནོག་ཧ་ལེ། ད་དེ་རིང་དེ་ཀ་ངས་ཡི་ཀ་སྣན་ཏེ། ལམ་རིམ་ཉམས་མགུར་མའི་ནང་འཇམ་མགོན་བླ་མ་ཙོང་ཁ་པ་ཆེན་པོས་ཅི་གསུངས་སེ་འདུག་ཞུས་ན། བསམ་གཏན་སེམས་ལ་དབང་བསྒྱུར་རྒྱལ་པོ་སྟེ། བཞག་ན་གཡོ་མེད་རིའི་དབང་པོ་བཞིན། བཏང་ན་དགེ་བའི་དམིགས་པ་ཀུན་ལ་འཇུག། ལུས་སེམས་ལས་སུ་རུང་བའི་བདེ་ཆེན་འདྲེན། གསུངས་སེ་འདུག་ག་ཤོ་ལོ་ཀ་དང་པོ་ལ། འོ་ད་དེ་བསམ་གཏན་གྱི་ཁྱད་ཆོས། ཡང་མེད་ན་ནི་རྩེ་གཅིག་པའི་ཏིང་ངེ་འཛིན་གྱི་ཡོན་ཏན། འོ་དེ་ནི་ག་ད་མདོར་བསྡུ་ན་ང་དང་བསམ་གཏན་ཟེར་ནའང་ཏིང་ངེ་འཛིན་ཟེར་ནའང་ང་དང་སྒོམ་ཟེར་ནའང་འོ་ད་ང་དང་དུས་རྒྱུན་ན་སྒོམ་ཉམས་ལེན་ཅོ་དགོས་ས་ནོག་ཞུ་བ་མིན་ནོག་ལེ། འོ་ད་སྒོམ་ཉམས་ལེན་ཅོ་ན་འོ་ད་ཁྱད་ཆོས་ཅི་ཞིག་ཡོད་ཀྱག། སྒོམ་ཉམས་ལེན་ཅོ་ན་ང་དང་ཕན་ཐོགས་ཅི་ཡོང་ང་ནོག་ཟེར་མཁན་པོ་གཅིག། རང་གི་སེམས་པོ་འོ་དེ་ནི་ག་ཡུལ་དངོས་པོ་གང་ལ་ཡང་ཞེན་མ་བཅུག་ག་ག་ས་ག་ལ་ཆ་མ་བཅུག་ག། རང་གི་སེམས་ལ་རང་གི་བསམ་བློ་བཏང་སྟེ་རང་གི་སེམས་འོ་དེ་ནི་ག་དམིགས་པ་ག་ཟུག་ཞིག་ཡིན་ན་ཡང་ག་བོར་ན་ཡང་འོ་དེ་ཀ་བོར་ཉན་ཅེས་ཤིག། འོ་དེ་ཀ་བོར་ཅེས་སི་ཐབས་ལ་བརྩོན་ཏེ་འོ་སེམས་ག་ས་ག་ལ་ཡེངས་མ་བཅུག་ག། སེམས་ག་ས་ག་ལ་ཡན་མ་བཅུག་ག། སེམས་ག་ས་ག་ལ་ཆ་མ་བཅུག་ག། འོ་དམིགས་པ་གཅིག་གི་སྟེང་དུ་བོར་ཅེས་པོ་ལ་ང་དང་སྒོམ་ད་ག་ཁེ་ཏེ་ན་བསམ་གཏན་ཟེར་ནོག། ཡང་མེད་ན་ཏིང་ངེ་འཛིན་ཟེར་ནོག། ཡང་མེད་ན་རྩེ་གཅིག་པའི་ཏིང་ངེ་འཛིན་ཞུ་ནོག། ད་སོང་པ་སང་ན་འོ་ན་རྩེ་གཅིག་པའི་ཏིང་ངེ་འཛིན་ཟེར་མཁན་པོ་ཅིག་དག་ས་འདི་ནང་བསམ་གཏན་གསུངས་ཏེ་བ་ལེ། འོ་ད་བསམ་གཏན་པོ་ཅི་ནོག་ཟེར་ན་རྩེ་གཅིག་པའི་ཏིང་ངེ་འཛིན། འོ་དེ་རྩེ་གཅིག་པའི་ཏིང་ངེ་འཛིན་པོ་ཁེ་ཏེ་ན་སེམས་ལ་དབང་བསྒྱུར་རྒྱལ་པོ་སྟེ། འོ་ད་ང་དང་སེམས་ལ་རྩེ་གཅིག་པའི་ཏིང་ངེ་འཛིན་རྣམ་པར་དག་པ་ཞིག་ང་དང་ཡང་མེད་ན་མཚན་ཉིད་ཚང་བ་ཞིག་ང་དང་རྒྱུད་ལ་སྐྱེ་ག་ཉན་ན། འོ་ད་ང་དང་སེམས་དག་ས་ང་དང་ངས་མདང་ན་ཞུན་ཅིག་དང་ཡོངས་ཏེ་ནོག་པ། ལུས་སེམས་ཀྱི་དབང་དུ་སོང་། སེམས་ཉོན་མོངས་པའི་དབང་དུ་ཆེན་ཅིག་ཁོ་རང་རང་དབང་མེད་པ་ཤོར་ཏེ་ཆེད་ཀྱག། འོ་ད་རྩེ་གཅིག་པའི་ཏིང་ངེ་འཛིན་ནམ་བསམ་གཏན་ང་དང་རྒྱུད་ལ་ཡོད་ན། ག་ཁེ་ཏེ་ན་སེམས་ལ་དབང་བསྒྱུར་ཏེ། དག་ས་ང་དང་སེམས་ལ་དབང་བསྒྱུར་མཁན་སུ་ནོག་ཟེར་ན་ཉོན་མོངས་པ་ཡིན་ཀྱག། འོ་ད་རྩེ་གཅིག་པའི་ཏིང་ངེ་འཛིན་ཡོད་ན་སེམས་ཉོན་མོངས་པའི་གཞན་དབང་དུ་ཆ་མ་བཅུག་ག། འོ་ད་སེམས་དགེ་བའི་ཕྱོགས་ལ་ཨིན་བ་ག་རུ་ཁྱོང་ནའང་བཟང་པོའི་ཕྱོགས་ག་རུ་བཀོལ་ན་ཡང་བཀོལ་ཉན་ཅེས་ཤིག་ཡོད་པ་སང་ན། བསམ་གཏན་རྩེ་གཅིག་པའི་བསམ་གཏན་པོ་ཁེ་ཏེ་ན་སེམས་ལ་དབང་བཅོ་མཁན་ནི་རྒྱལ་པོ་ལྟ་བུ་ཡིན་ནོག་གསུངས་ཏེ་ནོག་ད་ལེ། འོ་ད་དག་ས་ང་དང་འོ་དེ་དགོས་ཤེས་ཡོད་ཀྱག་ལེ། འོ་ད་དག་ས་ང་དང་འོ་འཁོར་བའི་ནང་འཁོར། ཧ་ལེ་སྡུག་བསྔལ་དཔག་ཏུ་མེད་པ་ཞིག་མྱོང་དགོས་ཤེས་པོ། དེ་ནི་ག་ཁེ་ཏེ་ན་སེམས་ལ་ཉོན་མོངས་པའི་དབང་གྱུར། འོ་སེམས་ལ་ཉོན་མོངས་པའི་དབང་དུ་ཆ་ན། ཉོན་མོངས་པའི་དབང་དུ་སོང་ཚར་ཏེ་སྟིང་ན་ལས་ངན་པ་ཞིག་མ་གཏོགས་ལས་བཟང་པོ་ཞིག་ང་དང་བསགས་ཉན་ན་མེད་ཀྱག། འདོད་ཆགས་ཀྱི་དབང་དུ་སོང་སྟེ་ང་དང་ལས་བཟང་པོ་ཞིག་བསགས་ཐུབ་བ་ངན་པ་ཞིག་བསགས་ཐུབ། འོ་ཞེ་སྡང་གི་དབང་དུ་སོང་སྟེ་ལས་ངན་པ་ཞིག་བསགས་ཐུབ་བ་བཟང་པོ་ཞིག་བསགས་ཐུབ། ང་དང་ཚང་མ་ཤེས་ཟིན་ཅིག་དང་ནོག་པ། འོ་སོང་པ་སང་ན་ད་སེམས་ཉོན་མོངས་པའི་དབང་དུ་ཆ་ཚར་ན་ལུས་དང་ངག་ལ་རང་དབང་རྩ་བ་ཉིད་ན་མེད་ཀྱག་ལེ། ཁོའི་སེམས་སི་ག་རུ་ཁྲིད་ན་ཁོ་དེ་མཇུག་ག་བང་དང་ཅིག་ཆ་ནོག་ལེ། འོ་སོང་པ་སང་ན་བསམ་གཏན་སེམས་ལ་དབང་བསྒྱུར་བའི་རྒྱལ་པོ་སྟེ། འོ་ད་དེ་ན་བཞག་ན་གཡོ་མེད་རིའི་དབང་པོ་བཞིན། འོ་དེ་ནི་བསམ་གཏན་སེམས་ལ་ཨེ་ནི་ག་རྩེ་གཅིག་པའི་ཏིང་ངེ་འཛིན་གྱི་དབང་བསྒྱུར་ཚར་བའི་མཇུག་ལ། ཨེ་ནི་ང་ཏང་སེམས་པོ་ག་དམིགས་པ་གཅིག་གི་སྟེང་དུ་རྩེ་གཅིག་ཏུ་བོར་ན། འོ་རིའི་རྒྱལ་པོ་ནང་བཞིན་རིའི་རྒྱལ་པོ་ལ་འགྱུར་བ་རྩ་བ་ཉིད་ནས་མེད་ཀྱག་ག་ལེ། ཁོ་རང་ག་རུ་གནས་སའི་ཀ་དེ་ནས་ཀ་གནས་ཏེ་གཡོ་བ་མེད་པ་ཟེར་ན་ང་ཏང་འགྱུར་བ་མེད་པ་གཡོ་འགུལ་མེད་པ། འགྱུར་བ་ཐེབས་ཏེ་ཡམ་དོན་ལ་ཡང་ང་ཏང་དཔེར་ན་དག་ས་ང་ཏང་ཡང་ཅ་ལག་དངོས་པོ་ཞིག་ཡིན་ན་དཔེར་ན་ང་ཏང་ད་ཤིང་གི་ལོ་མ་ཙོགས་ཤིག་ཡིན་ན་གཡོས་ཏེ་ནོག་ག་ལེ། གཡོ་བའི་རང་བཞིན་ཅན་ནོག་ག་འདུག་ག་མེད་ཀྱག་ཇ་ག་ཅིག་ག་གར་ཙ་ག་ལ་སོང་སྟེ། འོ། བསམ་གཏན་རྩེ་གཅིག་པའི་བསམ་གཏན་རང་རྒྱུད་ལ་སྐྱེས་ཚར་ན་ཅི་བྱེད་ཀྱག་ཟེར་ན། སེམས་པོ་དམིགས་པ་ག་ཟུག་ཞིག་གི་སྟེང་དུ་བོར་ན་ཡང་། ཧ་ལེ་སྟོང་ཉིད་ཀྱི་སྟེང་དུ་བོར་ན་ཡང་། བྱང་ཆུབ་ཀྱི་སེམས་ཀྱི་སྟེང་དུ་བོར་ན་ཡང་། འོ་དེ་ན་ཙོགས་ལ་ད་ག་ཟུག་དགེ་བའི་བསམ་པ་ག་ཟུག་ཞིག་ག་བོར་ན་ཡང་། འོ་དེ་ཀ་ཁོ་རང་ག་རུ་བོར་ན་དེ་ནས་ཀ་ཅབ་འདུག་ཉན་ནས་ཀྱག་ད། འོ་གཡོ་བ་མེད་པ་བོར་ཉན་ནས་ཀྱག་ད། འོ་དེ་དཔེ་ཅི་བོར་ཏེ་ནོག་ཟེར་ན་རིའི་དབང་པོ་ཟེར་ཏེ་ནོག་ལེ། རིའི་དབང་པོ་ཟེར་ན་རི་རྒྱལ་ལྷུན་པོ་ཟེར་ནོག་རི་རྒྱལ་པོ་རི་རབ་པ་ཟེར་ནོག་འོ་རི་རྒྱལ་པོ་རི་རབ་འོ་དེ་ན་ཇ་ག་ཅིག་ག་གནས་ཏེ་འདུག་ག་ནོག་མ་གཏོགས་གར་ཙ་ག་ལ་གཡོ་འགུལ་ཐེབས་པ་མ་ནོག་ལེ། འགྱུར་བ་ཐེབས་ས་མ་ནོག་ལེ། འོ་ད་ང་ཏང་སེམས་པོའང་འོ་དེ་ནས་བདེན་པར་རྩེ་གཅིག་པའི་བསམ་གཏན་རང་རྒྱུད་ལ་ག་སྐྱེ་ཉན་ན་རྩེ་གཅིག་པའི་ཏིང་ངེ་འཛིན་ང་ཏང་སྒོམ་ཤེས་ཏེ་འོ་དེ་ཡོད་ན་སེམས་དགེ་བའི་དམིགས་པ་ག་ཟུག་ཞིག་ག་བོར་ན་ཡང་འོ་རི་རྒྱལ་པོ་རི་རབ་ནང་བཞིན་ཅིག་དེ་ནས་ཀ་གཏན་ཆགས་སུ་གནས་ཏེ་འདུག་ཉན་ན་ནོག་ལེ། སོང་པ་སང་ན་བཞག་ན་གཡོ་མེད་རིའི་དབང་པོ་བཞིན་གསུངས་ཏེ་འདུག་པ། ད་ཡང་རྩེ་གཅིག་པའི་བསམ་གཏན་པོ་ཁྱེར་ཏིང་ངེ་འཛིན་པོ་ཁྱེར་ཏེ་ན་འོ་དེ་ནས་ག་བོར་མ་བོར་ཡང་བཀྲམ་བཏང་ན་འོ་དགེ་བའི་ག་དམིགས་པ་ག་ཟུག་ཞིག་ཡིན་ན་ང་ཏང་བཏང་ནང་བཏང་ཉན་ཅེས་ཤིག་བཏང་ན་དགེ་བའི་དམིགས་པ་ཀུན་ལ་འཇུག་གསུངས་ཏེ་འདུག་ག་ལེ། འོ་བཏང་བཏང་ན་འོ་དེ་ནས་དགེ་བའི་དམིགས་པ་ག་ཟུག་ཞིག་གི་སྟེང་དུ་བཏང་ན་ཡང་བཏང་ཉན་ཅེས་ཤིག་བཏང་ཆོག་ཅེས་ཤིག་འོ་ཁོ་རང་རང་བཞིན་གྱིས་ཁོ་རང་སོང་བཏང་མཁན་ཅིག་ཡོང་བ་ཀྱག་འོ་ད་དེ་བཏང་ན་འོ་དེ་ནས་ང་ཏང་ཅི་བྱེད་ཀྱག་ཟེར་ན་ལུས་སེམས་ལས་སུ་རུང་བའི་བདེ་ཆེན་འདྲེན། འོ་ལུས་དགེ་བའི་ཕྱོགས་ལ་དག་ས་ང་ཏང་ལུས་དགེ་བའི་ཕྱོགས་ལ་བཀོལ་ཡིན་བསམ་ན་ཡང་། འོ་དེ་ནས་ལུས་ཐང་ཆད་དེ་ལུས་དགེ་བའི་ཕྱོགས་ལ་ང་ཏང་བཀོལ་དུ་རུང་བ་མ་ནོག་སེམས་དགེ་བའི་ཕྱོགས་ལ་བཏང་ཡིན་བསམ་ན་ཡང་སེམས་དགེ་བའི་ཕྱོགས་ལ་ཡོང་བ་མི་ནོག་ང་ཏང་ག་ཁྱེར་ཏེ་ན་དཔེར་ན་རྟ་དང་འོ་ད་བོང་བུ་ལ་སོགས་པ་དུད་འགྲོ་ངོ་ནི་ན་ང་ཏང་ཡང་དེ་ངོ་ཞིག་ག་ཁྲིད་ཡིན་བསམ་ན་ཁོ་ཁ་ལོ་གྱོང་པོ་ཡོད་ན། ཨེ་ནི་ག་ང་ཏང་ཁྲིད་ཚེ་ག་ཁོ་ཁྲིད་ཉན་ན་མི་ནོག་ལེ། ཁོ་ཁོ་རང་གྱོང་པོ་སོང་སྟེ་ཡོད་པ་སང་ན་ང་ཏང་ཁ་ལ་མ་ཉན་ན་ཁོ་ཁོ་རང་ཐད་ཚེ་ག་སོང་སྟེ། དེ་ན་ཙོགས་ལ་དག་ས་ང་ཏང་སེམས་པོའང་ཁྱེར་ཏེ་ན་ང་ཏང་ད་དགེ་བའི་ཕྱོགས་ལ་བཏང་ཡིན་བསམ་མེད་ཀྱག་ད་ཁོ་དགེ་བའི་ཕྱོགས་ལ་མ་ཆ་བ་མི་དགེ་བའི་ཕྱོགས་ལ་ཁོ་རང་ང་ཏང་ཨིན་བ་ཙམ་ཞིག་ཁྱོང་ན་ཡང་ཁོ་ཁྱོང་ཉན་ན་མེད་ཀྱག་ཅི་ཟེར་ན་ཁོ་ཁ་ལོ་གྱོང་པོ་སོང་སྟེ་ཁ་མི་ཉན་སོང་སྟེ། འོ་ད་ལུས་པོ་འོ་ང་ད་ཐོ་རས་ནས་བཟུང་སྟེ་འོ་ད་ཉི་མ་རེ་ནང་ཕྱག་500་འཚལ་ཡིན་བསམ་ན་ཡང་ཡང་ལུས་པོ་ང་ཏང་གཟུགས་པོ་ཁྱེར་ཏེ་ང་ཏང་ཁ་ཉན་ན་མེད་ཀྱག་ངལ་ཏེ་སྣང་ང་ཚེར་ཏེ་ཡང་འོ་དོ་དགེ་བའི་ཕྱོགས་ལ་ག་ཟུག་ཞིག་བཀོལ་ན་ཡང་བཀོལ་དུ་རུང་བ་མེད་ཀྱག་སོང་པ་སང་ན་ལུས་དང་སེམས་ལས་སུ་རུང་བཅུག་མཁན་པོ་སུ་ནོག་ཟེར་ན་རྩེ་གཅིག་པའི་ཏིང་ངེ་འཛིན་ཡིན་ནོག་རྩེ་གཅིག་པའི་ཏིང་ངེ་འཛིན་རྣམ་པར་དག་པ་ཅིག་རང་རྒྱུད་ལ་སྐྱེས་ན། འོ་ད་དེ་ནི་ལུས་སང་ལས་སུ་རུང་ཡོད་ཀྱག་སེམས་སང་ལས་སུ་རུང་ཡོད་ཀྱག་ལས་སུ་རུང་ཟེར་མཁན་པོ་ཅིག་ལུས་དགེ་བའི་ཕྱོགས་ལ་ནམ་བཀོལ་ན་ཡང་འོ་བཀོལ་ཆོག་ཆོག་ཅིག་དང་བཀོལ་ཉན་ཅེས་ཤིག་དང་འོ་དེ་ལ་དེ་ནི་ཡིད་ཐང་མ་ཆད་ད་དེ་ལ་སྣང་ང་མ་ཚེར་ར་འོ་ག་ཟུག་ཞིག་ཡིན་ན་བཀོལ་ན་ཡང་བཀོལ་ཉན་ཅེས་ཤིག་ཡོང་ཡོད་ཀྱག་སེམས་དགེ་བའི་མིག་ཕྱོགས་ལ་ག་ཟུག་ཞིག་བཀོལ་ན་ཡང་བཀོལ་དུ་རུང་ཅེས་ཤིག་ཡོང་ཡོད་ཀྱག་འོ་ད་ལུས་དང་སེམས་དགེ་བའི་ཕྱོགས་ལ་བཀོལ་དུ་རུང་མཁན་པོ་ཅིག་བཀོལ་ཉན་མཁན་པོ་ཅིག་ཨེ་ནི་དེ་ཀ་ན་ང་ཏང་ལུས་ལ་ཨེ་ནི་ང་ཏང་བདེན་པའི་རང་སེམས་ནང་ལ་ཧ་ཅང་བདེ་བ་ཆེན་པོ་ཅིག་འདྲེན་ཉན་ཡོད་པ་སང་ན། སེམས་ནང་ལ་བདེ་སྐྱིད་ཆེན་མོ་ཅིག་སླེབས་ཉན་ཡོད་པ་སང་ན། ཡིན་ན་ཡིན་ནོག་ང་ཏང་དཔེར་ན་ང་སྒོམ་ཉམས་ལེན་ད་གྷན་ཊ་གཅིག་སྒོམ་ཉམས་ལེན་ཅན་བསམ་སྟེ་གྷན་ཊ་གཅིག་ཚུགས་པ་སྒོམ་ཉམས་ལེན་ཅོ་ཉན་མཁན་པོ་ཅིག་འོ་ད་དེ་ནི་སེམས་ནང་ལ་འོ་ད་དེ་རིང་ད་ང་བདེན་པའི་ཉན་ང་མ་ན་དྲག་པོ་ཉན་ཧ་ལེ་ང་སོང་པ་སང་ན་སེམས་ནང་ལ་རང་བཞིན་གྱི་བདེ་སྐྱིད་ཡོང་ང་ནོག་ཧ་ལེ། འོ་སོང་པ་སང་ན་སེམས་ནང་བདེ་སྐྱིད་ག་རེ་ག་དུས་ནམ་ཡོང་བ་ཀྱག་ཟེར་ན། ལུས་དང་སེམས་གཉིས་ཀ་ལས་སུ་རུང་བའི་སྒོ་ནས་དགེ་བའི་ཕྱོགས་ག་ཟུག་ཞིག་བཀོལ་ཚར་མཁན་པོ་ཅིག་བཀོལ་ཉན་མཁན་པོ་ཅིག་ཨེ་ནི་ང་ཏང་བདེན་པའི་རང་དབང་མེད་པ་སེམས་ནང་ལ་བདེ་སྐྱིད་ཅིག་གི་འདྲེན་ཉན་ཡོད་ཀྱག་འོ་ད་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་རྣམས། འོ་ད་བྱང་ཆུབ་སེམས་དཔའི་ཉམས་ལེན་པོ་ག་ཟུག་ཞིག་མཛད་དེ་ཀྱག་ཟེར་ན་འོ་ད་འོ་སྦྱིན་པ་ལ་སློབ་པར་མ་མཛད། ཚུལ་ཁྲིམས་ལ་བསླབ་པར་མ་མཛད། འོ་བཟོད་པ་ལ་བསླབ་པར་མ་མཛད། འོ་བརྩོན་འགྲུས་ལ་བསླབ་པར་མ་མཛད། རྩེ་གཅིག་པའི་ཏིང་ངེ་འཛིན་ལ་ཡང་བསླབས་ཏེ་རྩེ་གཅིག་པའི་ཏིང་ངེ་འཛིན་སྦྱངས་ཏེ་རྩལ་སྦྱངས་ཏེ་ཨེ་ནི་རྩེ་གཅིག་པའི་ཏིང་ངེ་འཛིན་ལ་སྒོམ་ཉམས་ལེན་མཛད་མཁན་པོ་ཅིག་འོ་ད་དེ་ནི་ཕི་ལོག་གི་རྣམ་གཡེང་དངོས་པོ་ཅང་ངང་སེམས་མ་ཆགས་ས་མ་ཞེན་པ། འོ་དེ་ནི་དངོས་པོ་གང་ཅང་ངང་སེམས་མགོ་མ་འཁོར་ར། ཨེ་ནི་རྩེ་གཅིག་པའི་ཏིང་ངེ་འཛིན་པོ་ཅིག་ལོ་ད་ལུས་དང་སེམས་གཉིས་ཀ་དགེ་བའི་ཕྱོགས་ལ་ནམ་བཀོལ་ན་བཀོལ་དུ་རུང་ཅེས་ཅིག་ཆེན་པ་སང་ན་སེམས་ནང་ལ་ཨེ་ནི་རང་བཞིན་མེད་པ་ཁོ་རང་བདེ་སྐྱིད་ཕུན་སུམ་ཚོགས་པ་ཅིག་ང་ཏང་དྲན་ཏེ་ཡོང་བ་ཀྱག་ལེ་གནས་སྐབས་ལ་ཡང་། འོ་ད་མཐར་ཐུག་ལ་བསམ་བློ་བཏང་ན་ནི་འོ་དེ་ཚང་མ་ཁྱེར་ཏེ་ན་སངས་རྒྱས་སི་གོ་འཕང་ཐོབ་ཅེས་སི་རྒྱུ་བླ་ན་མེད་པ་ཡིན་པ་སང་ན་ཨེ་ནི་དེ་བས་ཀྱང་འོ་དེ་ནི་ག་ཁྱེར་ཏེ་ན་ད་ཆོས་རྣམ་པར་དག་པ་སྒྲུབ་ཟེར་པོ་ཅིག་འོ་འདུག་སུ་ཡོང་བ་ཀྱག་ལེ། འོ་ད་སོང་པ་སང་ན་ད་དེ་ཡོག་པའི་ཀ་ཅི་གསུངས་ཟེར། དེ་ལྟར་ཤེས་ན་འོ་ད་བསམ་གཏན་གྱི་ཕན་ཡོན། འོ་བསམ་གཏན་ཉམས་ལེན་ན་རྩེ་གཅིག་པའི་ཏིང་ངེ་འཛིན་ཉམས་སུ་ལེན་པ་ལ་བརྟེན་ནས། འོ་ད་ང་ཏང་དགེ་མཚན་ནམ་ང་ཏང་ཕན་ཡོན་ནམ་འོ་ད་ང་ཏང་ཕན་ཐོགས་ག་ཟུག་ཞིག་ཡོང་འདུག་ཟེར་པོ་ཅིག་དག་ས་ལྟ་ག་ཞུ་མཁན་ནང་བཞིན་ཅིག་ཧ་ལེ། འོ་སོང་པ་སང་ན་འོ་དེ་ཚང་མ་ཡོང་ཅེས་པོ་ཤེས་ཏེ་ཟེར་ཏེ་ནོག་དེ་ལྟར་ཤེས་ན། རྣལ་འབྱོར་དབང་པོ་རྣམས་ཟེར་ན་འོ་ད་བདེན་པའི་ཨེ་ནི་ག་ཁྱེར་ཏེ་ན་ལམ་སྒོམ་ཉམས་ལེན་མཛད་མཁན་ནི་རྣལ་འབྱོར་པ་རྣམས་ཀྱིས། འོ་རྣམ་གཡེང་དགྲ་བཅོམ་ཏིང་འཛིན་རྒྱུན་དུ་བསྟེན། འོ་དེ་ནས་ག་སེམས་རྣམ་གཡེང་གི་དབང་དུ་ཆ་མ་བཅུག་ག་འོ་རྣམ་གཡེང་གི་དགྲ་བཅོམ་མཁན་ང་ཏང་དག་ས་རྣམ་གཡེང་གི་དབང་དུ་སོང་འདུག་ཟེར་བ་ལེ། འོ་ན་རྣམ་གཡེང་ཟེར་པོ་ཅིག་སེམས་ག་ས་ག་ལ་ཡེངས་ཏེ་འོ་དེ་ནས་ག་ས་ག་ལ་ཁོ་རང་གང་ཐད་ཐད་ལ་ཆ་མཁན་ཅིག་འོ་སེམས་རྣམ་གཡེང་གི་འོ་དབང་དུ་ཆ་མ་བཅུག་ག་རྣམ་གཡེང་གི་དགྲ་བཅོམ་མཁན་པོ་ཅི་ཡིན་ཀྱག་ཟེར་ན་འོ་ད་རྩེ་གཅིག་པའི་ཏིང་ངེ་འཛིན་ནམ་འོ་རྩེ་གཅིག་པའི་བསམ་གཏན་ཡིན་པ་སང་ན། འོ་དེ་ནས་དེ་ལྟ་བུའི་ང་ཏང་དག་ས་བཅོམ་དགོས་ཤེས་ང་ཏང་དགྲ་བོ་ཕི་ལོག་ང་ཏང་དགྲ་བོ་བཅོམ་དགོས་ཤེས་ཅང་མེད་ཀྱག་འོ་ད་དག་ས་ང་ཏང་རྣམ་གཡེང་གི་དགྲ་བཅོམ་དགོས་ཤེས་ཀྱག་ད། འོ་རྣམ་གཡེང་གི་དགྲ་བཅོམ་ད་ང་ཏང་ཞུ་མ་སོང་ལོག་པའི་ཡུལ་ལ་གཡེང་བ་ཞི་བྱེད་ཅིང་ཟེར། འོ་ལོག་པའི་ཡུལ་ལ་གཡེང་བ་ཞི་དགོས་ཟེར་ཀྱག་ད། འོ་དག་ས་ང་ཏང་ལུས་དང་སེམས་པོ་ཁྱེར་ཏེ་ན་ལོག་པའི་ཡུལ་ལ་བཀོལ་ལེན་འདུག་སྟེ་ཡོད་པ་སང་ན། རྣམ་གཡེང་གི་དབང་དུ་ཆེན་འདུག་སྟེ་ཡོད་པ་སང་ན། ཨེ་ནི་ན་ད་ལུས་སེམས་རྣམ་གཡེང་གི་དབང་དུ་ཆེན་པོ་ཅིག་ཨེ་ནི་ལུས་དང་ངག་གཉིས་ཀ་སེམས་ཀྱིས་ཁྲིད་དེ་ཁྱེར་ཡོད་པ་སང་ན་ལུས་ངག་ཡིད་གསུམ་ཀ་རྣམ་གཡེང་གི་དབང་དུ་ཆེད་ཀྱག་ད། འོ་ད་དེ་རྣམ་གཡེང་གི་དགྲ་བཅོམ་མཁན་ནི་དགྲ་བོ་དགྲ་བཅོམ་མཁན་ནི་ག་ཁྱེར་ཏེ་ན་དམག་མི་ཙོགས་པོ་སུ་ནོག་ཟེར་ན་འོ་ད་རྩེ་གཅིག་པའི་ཏིང་ངེ་འཛིན་ཡིན་པ་སང་ན་འོ་ཏིང་ངེ་འཛིན་པོ་འོ་ད་བདེན་པའི་སངས་རྒྱས་ཀྱི་གོ་འཕང་ཐོབ་པར་འདོད་པ། ཆོས་ཉམས་ལེན་ཚུལ་བཞིན་བྱེད་པར་འདོད་པ། འོ་ད་བདེན་པ་འོ་དེ་ནས་ག་ཁྱེར་ཏེ་ན་བྱང་ཆུབ་མཆོག་ཏུ་སེམས་བསྐྱེད་དེ་འོ་དེ་ནས་སངས་རྒྱས་བྱང་ཆུབ་སེམས་དཔའི་བསླབ་པ་དང་སྤྱོད་པ་རྣམས་ལ་ཚུལ་བཞིན་དུ་སློབ་པར་འདོད་པ་རྣམས་ཀྱིས། རྣམ་གཡེང་གི་དགྲ་བཅོམ་དགོས་ཤེས་པོ་མངས་ཏེ་ཡང་ཁག་ཅན་ཆེན་པ་ས་ཆེད་པ་སང་ན་རྣམ་གཡེང་དགྲ་བཅོམ། འོ་ད་དེ་རྣམ་གཡེང་གི་དགྲ་བཅོམ་མཁན་པོ་སུ་ནོག་ཟེར་ན་རྩེ་གཅིག་པའི་ཏིང་ངེ་འཛིན་ཡིན་པ་སང་ན་འོ་དེ་རྩེ་གཅིག་པའི་ཏིང་ངེ་འཛིན་པོ་དུས་དང་རྣམ་པ་ཀུན་ཏུ་བསྟེན་གསུངས་ཏེ་རྒྱུན་དུ་བསྟེན་གསུངས་ཏེ་འདུག་པ། རྣམ་གཡེང་དགྲ་བཅོམ་ཏིང་འཛིན་རྒྱུན་དུ་བསྟེན། འོ་དེ་ནི་དེ་ཀ་ངས་ཨི་ཀ་ན་ཡི་གེ་གཅིག་ནོར་ཏོག་རྗེ་བཙུན་བླ་མའི་ཉམས་ལེན་དེ་ལྟར་མཛད་ཟེར་མཁན་པོ་ཨེ་ནི་དེ་ཀ་ན་ཡི་གེ་ཁ་ཅིག་ནོར་ཏོག་ཨེ་ནི་འདི་ཚིགས་པོ་ཁྱེར་ཏེ་ན་ཡང་ང་དག་ས་བཅོས་ཏེ་ཀ་ལིན་ཨེ་ནི་ད་ཅི་བཅོས་ཙ་ན་ཨི་ཀ་ན་ང་དང་ཨི་ན་ང་ཊེ་བིང་བཅོས་ཙ་ན་ཙ་པིག་ཧི་ལིང་ཞིག་སོང་ཨེ་ནི་དེ་སོང་སྟེ་ཨི་ཀ་ན་ཙ་པིག་ནོར་ཏོག་སོང་པ་སང་ན་ད་དེ་ཚིག་ཡོག་མ་རྗེ་བཙུན་བླ་མའི་ཉམས་ལེན་དེ་ལྟར་མཛད། ཐར་འདོད་བདག་ཀྱང་དེ་བཞིན་སྐྱོང་བར་ཤོག་གསུངས་སེ་འདུག་ག་ལེ། འོ་ད་འཇམ་མགོན་བླ་མ་ཙོང་ཁ་པ་ཆེན་པོ་གཙོས་པའི་ང་དང་སྔར་གྱི་བླ་མ་སྐྱེས་ཆེན་དམ་པ་རྣམས་ཀྱིས་འོ་ཆོས་ཉམས་ལེན་ཨི་ཟུག་ཞིག་མཛད་དེ་སྐྱོད་ཀྱག་འོ་ངའང་འོ་འདི་ཟུག་ཞིག་ཡོང་བར་ཤོག་ཟེར་ཏེ་ད་ང་དང་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་དགོས་ཤེས་པོ་ཁག་ཅན། ཨེ་ནི་གསོལ་བ་སྨོན་ལམ་གཅིག་པོ་བཏབ་སྟེ་ཡང་མ་འགྲུབ་པ་འོ་རང་ཉིད་འོ་ད་དེ་ཀ་ན་ཆོས་ལ་ཐོས་པ་བསགས་ཏེ་འོ་ནི་ཆོས་ཉམས་ལེན་མཛད་དགོས་ཤེས་པོའང་མངས་ཏེ་ང་དང་ཁག་ཅན་ཆེད་ཀྱག་ཧ་ལེ། སོང་པ་སང་ན་རྗེ་བཙུན་བླ་མའི་ཉམས་ལེན་དེ་ལྟར་མཛད། ཐར་འདོད་བདག་ཀྱང་དེ་བཞིན་སྐྱོང་བར་ཤོག་ཟེར་ཏེ་འོ་དོ་ནོག་ལེ། འོ་སོང་པ་སང་ན་ད་དཔེར་ན་ཨེ་ནི་ད་ང་དང་ལྟ་ག་ཞུས་ཏེ་ནོག་ཧ་ལེ། འོ་བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ། ལྷག་པའི་བསླབ་པ་གསུམ། འོ་ད་ང་དང་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་འོ་དེ་ནི་ཉམས་ལེན་མཛད་དེ་པ་སང་ན་ད་ང་དང་དག་ས་འདི་ཀ་འོ་བྱང་ཆུབ་སེམས་དཔའི་བསླབ་པ་ལ་ཨེ་ནི་སེམས་སློབ་ཚུལ་གསུངས་ཡིན་པ་སང་ན་ཨེ་ནི་བསླབ་པ་སྤྱི་ལ་སློབ་ཚུལ་དང་ཕར་ཕྱིན་ཐ་མ་གཉིས་ལ་སློབ་ཚུལ་ཟེར་ཏེ་ང་དང་ས་བཅད་ཁོ་རང་གསུངས་ཏེ་ཡོད་པ་སང་ན་འོ་ད་བསླབ་པ་སྤྱི་ལ་སློབ་ཚུལ་ཟེར་བའི་སྐབས་སུ་ཨེ་ནི་ང་དང་སྦྱིན་པ་དང་འོ་ཚུལ་ཁྲིམས་དང་བཟོད་པ་དང་བརྩོན་འགྲུས་དང་བསམ་གཏན་ལ་སློབ་ཚུལ་ང་དང་གསུངས་ཡིན་ཅིག་ཡོང་ཡོད་པ་སང་ན་ཨེ་ནི་ད་དེ་ན་ཡང་ང་དང་དཔེར་ན་ཞུ་ནོག་ཏུར་རྒྱུན་ཧ་ལེ། ག་སྣོད་དྲི་མ་མེད་པ། འོ་སྣོད་དེ་ནས་ག་ཁྱེར་ཏེ་ན་དྲི་མ་མེད་པའི་སྣོད་དུ་འོ་ཆུ་གཙང་མ་ཞིག་བོར་ན། ཧ་ལེ་དྲི་མ་མེད་པའི་སྣོད་དེ་ནང་ཆུ་གཙང་མ་ཞིག་བོར་ན་ཟླ་བའི་གཟུགས་བརྙན་པོ་ཧ་ཅང་བདེ་མོ་བཅོས་ཏེ་ང་དང་ཤར་ཉན་ནེད་ཀྱག་ཧ་ལེ། འོ་སྣོད་གཙང་མ་འོ་དྲི་མ་མེད་པའི་ནང་དུ་འོ་ཆུ་གཙང་མ་ཞིག་བླུགས་ན་འོ་དེ་ནས་དེ་ན་པ་ཕྱི་གསལ་ནང་གསལ་ཆ་ཉན་ནེད་ཀྱག་ད་དེ་ཀ་ན། སོང་པ་སང་ན་ད་ང་དང་འོ་ད་སྣོད་གཙང་མ་ཟླ་བའི་གཟུགས་བརྙན་འོ་གསལ་པོ་ཤར་མཁན་ནང་བཞིན་ཅིག་འོ་ད་དེ་ན་ཙོགས་ལ་ང་དང་འོ་དཔེར་ན་གོ་མེ་ཀ་ཚུལ་ཁྲིམས་རྣམ་པར་དག་པ་ཞིག་བོར་ཡོང་དགོས་ཤེས་པོ་མངས་ཏེ་ཁག་ཅན་ཆེད་ཀྱག་འོ་སོང་པ་སང་ན་ག་ཁྱེར་ཏེ་ན་ཚུལ་ཁྲིམས་རྣམ་པར་དག་པའི་སྣོད་གཙང་མ་འོ་སྣོད་གཙང་མ་བོ་ཚུལ་ཁྲིམས་ལ་དཔེ་བོར་ཏེ། ཧ་ལེ་སོང་པ་སང་ན་ད་ཚུལ་ཁྲིམས་རྣམ་པར་དག་པའི་སྣོད་གཙང་མའི་ནང་ཧ་ལེ་སྣོད་གཙང་མ་ལྟ་བུའི་དེ་ནང་ཨེ་ནི་ག་ཁེ་ཏེ་ན་རང་གི་དྲིན་ཅན་རྩ་བའི་བླ་མ་འོ་བླ་མ་དགེ་བའི་བཤེས་གཉེན་རྣམས་ཀྱིས་འོ་ད་དེ་ནི་བླ་མའི་གདམས་ངག་གམ་འོ་ད་བཀའ་ཆོས་འོ་ད་ནི་གཙང་མའམ་བཀའ་ཆོས་གདམས་པ་ཟབ་མོ་ཞིག་འོ་ཨེ་ནི་ང་ཏང་བསྟན་པ་ལ་བརྟེན་ན་འོ་ད་དེ་ནང་ཅི་བྱེད་ཀྱག་ཟེར་ན་ཨེ་ནི་ག་ཁེ་ཏེ་ན་སྣོད་གཙང་མའི་ནང་འོ་ད་ཆུ་གཙང་མ་བོར་ཁན་ནང་བཞིན་ཅིག་འོ་ད་བླ་མའི་གདམས་ངག་གཙང་མའམ་འོ་ད་དེ་ལ་བརྟེན་ན་བླ་མས་ཁྱེད་རང་སྒོམ་ཉམས་ལེན་བཅོ་སྟངས་ཨི་ཟུག་བཅོས། འོ་བླ་མས་ག་ཟེར་ཆོས་ཉམས་ལེན་བཅོ་སྟངས་ཨི་ཟུག་བཅོས། འོ་ཚུལ་ཁྲིམས་སྲུང་ལུགས་སྲུང་སྟངས་ཚང་མ་ཨི་ཟུག་གི་སྲུང་། ཏིང་ངེ་འཛིན་བསྟེན་ལུགས་བསྟེན་སྟངས་ཚང་མ་ཨི་ཟུག་གི་བསྟེན་ཟེར་ཏེ་འོ་སྣོད་གཙང་མའི་ནང་ང་ཆུ་གཙང་མ་ང་ཏང་བརྒྱངས་ན་ཟླ་བའི་གཟུགས་བརྙན་པོ་གཙང་མ་ཤར་གི་མ་ཧང་མང་སྟེ་ཧ་ཅང་གསལ་པོ་ཤར་ཁན་ནང་བཞིན་ཅིག་གོ་མེ་ཀ་ང་ཏང་ཚུལ་ཁྲིམས་པོ་རྣམ་པར་དག་པ་ཞིག་བཅོས། དེའི་སྟེང་དུ་བླ་མའི་གདམས་ངག་པོ་ཡང་འོ་དེ་ནས་ག་ཆད་ལྷག་མེད་ཁན་ཅིག་འོ་བླ་མའི་གདམས་ངག་པོའང་ཁེ་ཏེ་ན་འོ་དེ་ནས་བདེན་པའི་སེམས་ལ་བབ་པོ་ཞིག་དང་འོ་ཡང་དག་པ་ཞིག་ང་ཏང་བསྟེན་ནན་པོ་ཅིག་འོ་དེ་ནས་བླ་མའི་གདམས་ངག་ཁ་ག་ཆུ་གཙང་མ་ལྟ་བུ་ལ་བླ་མའི་གདམས་ངག་པོ་བོར་ཏེ་ནོག་ལེ། འོ་བཏང་བ་ཞིག་འོ་ཏིང་ངེ་འཛིན་འོ་གསལ་བ་ཅིག་སྐྱེས། འོ་ད་དེའི་སྟེང་དུ་ཨེ་ནི་ག་ཁེ་ཏེ་ན་སྣོད་གཙང་མའི་ནང་ཆུ་གཙང་མ་བརྒྱངས་ཏེ་ཟླ་བའི་གཟུགས་བརྙན་ལ་ལྟ་ཨན་པོ་ཅིག་ཟླ་བའི་གཟུགས་བརྙན་གསལ་པོ་ཤར་ཁན་ནང་བཞིན་ཅིག་འོ་དེ་ནི་ཚུལ་ཁྲིམས་རྣམ་པར་དག་པའི་སྟེང་དུ་འོ་ཏིང་ངེ་འཛིན་རྣམ་པར་དག་པ་ཅིག་བསྒོམས་ཏེ་འོ་ད་དེ་ན་ཙོགས་ལ་ཨེ་ནི་ང་ཏང་སྟོང་པ་ཉིད་ལ་སོགས་པའི་གནས་ལུགས་ག་ཟུག་ཞིག་ག་ང་ཏང་བསྒོམས་ན་ཡང་ཨེ་ནི་བདེན་པའི་འོ་དེ་ནི་ང་ཏང་ད་ག་ཁེ་ཏེ་ན་ཤེས་རབ་བམ་ཡང་མེན་ན་ལྷག་མཐོང་རྣམ་པར་དག་པའམ་འོ་ད་ང་ཏང་ཞི་གནས་དང་ལྷག་མཐོང་ཞུ་བ་མེན་ན་འོ་ད་ལྷག་མཐོང་འོ་ད་བདེན་པའི་གནས་སྟངས་པོ་ཁེ་ཏེ་ན་གསལ་པོ་བཅོས་ཏེ་ང་ཏང་མཐོང་ཉན་ནེད་ཀྱག་ད། ཆོས་རྣམས་ཀྱི་གནས་ལུགས་མཐར་ཐུག་པ་རང་བཞིན་གྱིས་མེད་པའམ་འོ་རང་ངོས་ནས་མ་གྲུབ་པའམ་འོ་དེ་གནས་སྟངས་པོ་ཁེ་ཏེ་ན་འོ་ད་ང་ཏང་གསལ་པོ་བཅོས་ཏེ་ཤེས་ཉན་ནེད་ཀྱག་དེ་ཤེས་ས་ལ་ང་ཏང་ཅི་དགོས་ས་ནོག་ཟེར་ན། འོ་ད་ཅི་ག་ཁེ་ཏེ་ན་སྣོད་གཙང་མའི་ནང་ཆུ་གཙང་མ་བརྒྱངས་ཏེ་ཕྱི་གསལ་ནང་གསལ་བཅོས་ཏེ་འོ་དེ་ཚང་མ་གཙང་མའི་ནང་ཨེ་ནི་ཟླ་བའི་གཟུགས་བརྙན་ལ་ལྟ་བ་པོ་ཅིག་ཟླ་བའི་གཟུགས་བརྙན་པོ་ཧ་ཅང་ཁྲ་གོ་རེ་གསལ་ཐིང་ངེ་ང་ཏང་མཐོང་ཉན་ཁན་ཙོགས་ལ། དག་ས་ང་ཏང་ཆོས་ཉམས་ལེན་བཅོ་ཁན་ངོ་ལ་གོ་མེ་ཀ་ཚུལ་ཁྲིམས་པོ་རྣམ་པར་དག་པ་ཅིག་སྲུང་། ཨེ་ནི་དེ་ཀ་བླ་མའི་གདམས་ངག་ཡང་དག་པ་ཅིག་བླངས་ཏེ་བདེན་པའི་གནས་སྟངས་ངམ་དངོས་པོའི་གནས་སྟངས་ངམ་ང་ཏང་དེ་ནི་རྩད་གཅོད་བཏང་ཁྱེར་རན་པོ་ཅིག་ཨེ་ནི་དངོས་པོའི་གནས་སྟངས་ངམ་བདེན་པའི་གནས་སྟངས་ངམ་ཆོས་རྣམས་ཀྱི་གནས་ལུགས་མཐར་ཐུག་པ་དེ་ཨེ་ནི་ང་ཏང་ཤེས་ཉན་ནེད་པ་སང་ན་འོ་ད་ང་ཏང་དུས་དང་རྣམ་པ་ཀུན་ཏུ་འོ་ལྷག་པའི་བསླབ་པ་གསུམ་ཟེར་རན་པོ་ཅིག་ཚུལ་ཁྲིམས། ཏིང་ངེ་འཛིན་ནམ་ར་སྒོམ། ཨེ་ནི་དེའི་སྟེང་དུ་ཤེས་རབ་ཟེར་མོ་འོ་དེ་གསུམ་འོ་ད་ཁོ་རང་གཅིག་རྒྱུན་འབྲེལ་ཟིན་ཀྱག་ད། གཅིག་ལ་གཅིག་འོ་ཤེས་རབ་རྣམ་པར་དག་པའང་ཆོས་རྣམས་ཀྱི་གནས་ལུགས་མཐར་ཐུག་པ་གཙང་མ་འོ་དེ་ནི་ཡང་དག་པ་ཞིག་ཤེས་ས་ལ་ཏིང་ངེ་འཛིན་རྣམ་པར་དག་པ་ཅིག་ང་ཏང་རྒྱུད་ལ་སྐྱེ་དགོས་ཟེར་ཀྱག་ཏིང་ངེ་འཛིན་རྣམ་པར་དག་པ་ཞིག་རྒྱུད་ལ་སྐྱེ་བ་ལ་ཚུལ་ཁྲིམས་རྣམ་པར་དག་པ་ཅིག་སྲུང་དགོས་ཟེར་ཀྱག་སོང་པ་སང་ན་ཚུལ་ཁྲིམས་རྣམ་པར་དག་པ་སྲུང་བ་ལ་བརྟེན་ནས་འོ་ཏིང་ངེ་འཛིན་རྣམ་པར་དག་པ་རྒྱུད་ལ་སྐྱེས། ཏིང་ངེ་འཛིན་རྣམ་པར་དག་པ་རྒྱུད་ལ་སྐྱེས་པ་ལ་བརྟེན་ནས་ཨེ་ནི་ཤེས་རབ་ཀྱི་བསླབ་པའམ་འོ་དེ་ནི་ཤེས་རབ་རྣམ་པར་དག་པའམ་ཤེས་རབ་ཕུན་སུམ་ཚོགས་པ་རང་རྒྱུད་ལ་སྐྱེས་པའི་སྒོ་ནས་ཨེ་ནི་ཆོས་ཀྱི་ཉམས་ལེན་འོ་ཆོས་ཀྱི་གནས་ལུགས་འོ་མཐར་ཐུག་པ་ཤེས་པའི་སྒོ་ནས་འོ་དེ་ནི་ས་དང་ལམ་གྱི་ཡོན་ཏན་རྣམས་གོང་ནས་གོང་དུ་གོང་ནས་གོང་དུ་འཕེལ་ལེན་ཅིག་ཨེ་ནི་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ཅེས་པོ་ཡང་འོ་དེ་ནི་ཡོང་བ་ཀྱག་སོང་པ་སང་ན་ད་དེ་རིང་ངེ་ཀ་ངས་ཞུ་ཅེས་ཅི་ཡིན་ཟེར་ན་འོ་དེ་ནི་ག་ཁེ་ཏེ་ན་དག་ས་ཡིན་ན་གསུང་ཁན་ནང་བཞིན་ཅིག་ཧ་ལེ། འོ་ང་ཏང་ཚང་མས་དུས་དང་རྣམ་པ་ཀུན་ཏུ་འོ་ད་དེ་ཆོས་ཉམས་ལེན་བཅོས་ཆོས་ཉམས་ལེན་བཅོས་ཟེར་པོ་ཅིག་འོ་ད་ལྷག་པའི་བསླབ་པ་གསུམ། ཚུལ་ཁྲིམས། ཏིང་ངེ་འཛིན། ཤེས་རབ། འོ་ད་དེ་ན་ཚུལ་ཁྲིམས་ཟེར་པོ་ཅིག་ཨེ་ནི་ང་ཏང་ཁྱིམ་པ་དང་འོ་དེ་ནི་རབ་བྱུང་ཚང་མ་ལ་འོ་དེ་ནི་མཉམ་དུ་སྒོམ་ཚུལ་ཁྲིམས་ཉམས་སུ་ལེན་ཅེས་སི་མི་དགེ་བཅུ་སྤོང་གི་ཚུལ་ཁྲིམས་ཡིན་ནོག་འོ་སོང་པ་སང་ན་ང་ཏང་ད་མི་དགེ་བཅུ་འོ་དེ་ནི་ད་ཆོས་རྣམས་ཀྱི་གཞི་རྟེན་པོ་ཆེད་ཀྱག་ཧ་ལེ་མི་དགེ་བཅུ་སྤོང་གི་ཚུལ་ཁྲིམས་སྲུང་ཅེས་པོ་འོ་མི་དགེ་བཅུ་སྤང་དགེ་བ་བཅུ་བསྟེན། འོ་ད་ང་ཏང་རང་ནང་རང་བརྟག་དཔྱད་བཅོས་ཏེ་ངས་ཆོས་ཉམས་ལེན་ཅིག་བཅོ་ཉན་འདུག་ཉན་ན་མི་ནུག་མི་དགེ་བཅུ་སྤང་ཉན་འདུག་ཉན་ད་མི་ནུག་དགེ་བ་བཅུ་བསྟེན་ཉན་འདུག་ཉན་ན་མི་ནུག་རང་ནང་རང་བརྟག་དཔྱད་བཅོས་ཏེ་རང་ནང་རང་དུས་དང་རྣམ་པ་ཀུན་ཏུ་འོ་དེ་ནས་གའོ་ཁེ་ཏེ་ནང་ད་དེ་ནས་དེ་ཀ་ན་ང་ཏང་སྒྲུབ་དགོས་ཏེ་ནོག་ལེ། བསྟེན་དགོས་ཏེ་ནོག་ལེ། འོ་སོང་པ་སང་ན་ད་དེ་རིང་དེ་ཙམ་ཞིག་ཞུ་ཅེས་ཡིན། དེ་ནས་ཚང་མ་ལ་ཐུགས་རྗེ་ཆེ།